कुह कहीं एठी एका एका आसछ अरे तुम कोड जानना एटा हচ্ছে गोटे विपदपूर्ण जगह जानिछि आउ जान जान छोड़ी छोड़ी कोन पाई आसछ एठी हेले मु आसीतिर मो सखी सहितरे ऋषि दुष्ट मते बलात्कार करके नहीं जाउथिला तमे उचित समय रे आसी मो जीवन बंचिछ हेले तमे जेति बेले से दुष्ट कबल रे मते रक्षा करछ ही मन पंच प्राण तम पाद तले अर्पित कर सारिछि कौन कौन अरे मु तुमको बंचेले ठीक कथा बताओ सही शाबाशी दियो ने बता तो चल जाओ नहीं नहीं मो कथा टे सुन कौन सीते बिलेठ मुना हाँ तमको हाँ आगर भी कही आसी एबे भी कहछि कौन कहबा के चाहछ मुना हाँ मुना तमे ना भला पाए अरे अंचुरी अरे तो कौन पागल ही जाइछ अरे कौन पागल ही जाइछ हाँ अरे तुम जानवा दरकार अरे मो पर गोटे विवाहित मो पर तुम बड़ भौणी ममता को बाहे सारछि जानिछि आ जान जान सुनी सुनी ओते काहे के कहछ जी अरे बाबा प्रेम कर कोन भूल अरे प्रेम करबटा भूल न हाँ के तुम होछ गोटे विवाहित पुरुष जानिछि अरे दुनिया केते पुଅ अछंती हाँ अन्य पुଅ को जाकी देख नहीं नहीं मु जीवित जीवी तमर सहित जीवी के तुम ना हाँ तुमको केबे हेले मु भल पाई परबी हला ए सुन ना ए मो मन कथा कह हृदयर भाषा कह ए मो मन कथा कह हृदयर भाषा कह थरे तो पढ़ी देखा गजाना तम पाके बंधा मना धन को राजा को सुना को तम पाके बंधा मना फल पाए तुमको हाथ दिया हाथ को फल पाए तुमको हाथ दिया हाथ को हृदय रास्ता तुमको मना करछ कोन बुझी पारनो अरे मु तुमको जमारो हेले भल पाई परबी हला कहीं की काहे कि ना मु होछ गोटे विवाहित पुरुष जानिछि हेले हम दुजन के प्रेम को तुम मुझे स्वप्न बोली भाबुछ अरे एटा होछ गोटे तमरो मनर भ्रम एटा होछ गोटे तमरो मिछ स्वप्न ए हां तुम्हें भाभी पार तक स्वप्न मो सता भाभी अछि गाना आजी मोरा सब स्वप्न है बापुराना जब कहूँ अछि करे सुन ए देह तुम्हारी अधीना तुम्हें मना करे हरि देवी दीवाना प्रेमरे फसे उपमा दहीना तुम्हें मो प्रथा मो खाना को राजा को सुना को तुम्हें मो प्रथा मो प्रेम फल पाए तुमको हाथ दिया हाथ को फल पाए तुमको हाथ दिया हाथ को तुम्हें मो हृदय रसदाना तुम्हें मो प्रथा
ଜମାରୁ ହେଲେ ଭଲ ପାଇପାରିବିନି ହେଲା। ହେଲେ କାହିଁକି? ଆରେ କହୁଛୁ ପରା କେବେ ହେଲେ ବି ତମକୁ ଭଲ ପାଇପାରିବିନି, କାହିଁକି ନା ତମ ବଡ ଭଉଣୀକୁ ମୁଁ ବାହା ହେଇସାରିଛି। ଆରେ ବାବା ଜାଣିଛି, ଆରେ ମୋ କଥା ମାନ, ତମେ ଏଠୁ ଚାଲିଯାଅ। ଜମାରୁ ଯିବିନି। ଆରେ କହିଲି ପରା ତମ ନିଜ ରାସ୍ତାରେ ଚାଲିଯାଅ ବୋଲି। ନାଇଁ ଫେରି ଯାଅ ମଜୁରୀ କରନା ମତେ ଜଞ୍ଜାଳ। ଫିରିଯିବି। ଫେରି ଯାଅ ମଜୁରୀ କରନା ମତେ ଜଞ୍ଜାଳ। ଫେରି ଯାଅ ମଜୁରୀ କରନା ମତେ ଜଞ୍ଜାଳ। ବିବାହିତ ପୁରୁଷ ମୁଁ, ବିବାହିତ ପୁରୁଷ ମୁଁ, କରନା ଏତେ କଟାଳ। ଫେରି ଯା, ଫେରି ଯା, ଫେରି ଯାଅ ମଜୁରୀ କରନା ମତେ ଜଞ୍ଜାଳ। ଫେରି ଯାଅ ମଜୁରୀ କରନା ମତେ ଜଞ୍ଜାଳ। ତମେ ଟିକେ ବୁଝିବାକୁ ଚେଷ୍ଟା କର। ଆରେ ମୁଁ କେମିତି ତମକୁ ଭଲ ପାଇବି ଯେ? ସତରେ ଆରେ ଭଲ ତମର ପାଉନି। ଯେମିତି ବୟସ ହେଇଛି, ଆରେ ତମର ବୁଝିବାରେ ଏପର୍ଯ୍ୟନ୍ତ ତମର ବୁଦ୍ଧି ବି ହେଇନି। ବୟସ 16-17 ହେଉଛୁ ଏତେ ଆତୁର, ପ୍ରେମ ଖେଳ ନୁହେଁ ଗୁରି, ଆସି କୁଡ଼ି ବାଲି ଘର। ବୟସ 16-17 ହେଉଛୁ ଏତେ ଆତୁର, ପ୍ରେମ ଖେଳ ନୁହେଁ ଗୁରି, ଆସି କୁଡ଼ି ବାଲି ଘର। ସେ ମାଟରେ ବାନ୍ଧନା, ସେ ମାଟରେ ବାନ୍ଧନା, କହୁଛି ସତ୍ୟ ବିଚାର। ଫେରି ଯା, ଫେରି ଯା, ଫେରି ଯାଅ ମଧୁରୀ କରନା ମତେ ଜଞ୍ଜାଳ। ଫେରି ଯାଅ ମଧୁରୀ କରନା ମତେ ଜଞ୍ଜାଳ। ବିବାହିତ ପୁରୁଷ ମୁଁ, ବିବାହିତ ପୁରୁଷ ମୁଁ, କରନା ଏତେ କଟାଳ। ଫେରି ଯା, ଫେରି ଯା, ଫେରି ଯାଅ ମଧୁରୀ କରନା ମତେ ଜଞ୍ଜାଳ। ଫେରି ଯାଅ ମଧୁରୀ କରନା ମତେ ଜଞ୍ଜାଳ। ଆରେ ମଧୁରୀ, ତମକୁ କେମିତି ବୁଝେଇବି? ଆରେ ଟିକେ ନିଜେ ବୁଝିବାକୁ ଚେଷ୍ଟା କର। ମୁଁ ପୁରା ତ ବଡ ଭଉଣୀକୁ ବାହା ହେଇ ଚାଲିଛି, ସେ ହିସାବରେ ମୁଁ ହେବି ତମ ଭେଳୋଇ, ଆଉ ତମେ ହବ ମୋ ଶାଳୀ। ଜାଣିଛି। ଆଉ ଜାଣି ଜାଣି ଶୁଣି ଶୁଣି ଏମିତି ଭୁଲ କରିବାକୁ ଚାହୁଁଛ କାହିଁକି? ଆରେ ବାବା ଭଲ ପାଇବାଟା କଣ ଭୁଲ? ପ୍ରେମ କରିବାଟା କଣ ଭୁଲ? କୁହ। ଆରେ ଭଲ ପାଇବା ଭୁଲ ନୁହଁ, ହଁ କିନ୍ତୁ ଭଲ ପାଇବାର ବି ଗୋଟେ ସୀମା ଥାଏ। ଆଉ ତମେ ଯେମିତି ମୋ ଉପରେ ପଡିଛ, ଆରେ ମୋ ପରା ଗୋଟେ ବିବାହିତ ପୁରୁଷ, ଅନ୍ୟ ଏ ଝିଅକୁ ବାହା ହେଇ ସାରିଛି। ଜାଣିଛି ଆଉ ତମେ ଗୋଟେ ବିବାହିତ ପୁରୁଷ ବୋଲି, ହଁ ତ ହେଲେ ମୁଁ ତୁମକୁ ଭଲ ପାଏ। ଜାଣିଛ, ଆଗରୁ କହି ଆସୁଛି, ଏବେ ବି କହୁଛି, ମୁଁ ତୁମକୁ ଭଲ ପାଏ, ଭଲ ପାଏ, ଭଲ ପାଏ। କିନ୍ତୁ ମୁଁ ତୁମକୁ ଭଲ ପାଏନି, ଭଲ ପାଏନି, ଭଲ ପାଏନି ହେଲା। ଏ ଜାଣିପାରୁଛ କଣ ମୁଁ ତମର କିଏ ଜାଣିଛ? ତମର କିଏ? ସଜା ଫୁଟା ମଲ୍ଲି। ଆଉ ମୁଁ ତମକୁ କଣ ଭାବିଛି ଜାଣିଛ? କଣ ଭାବୁଛ? କଲା ଭମର ଭମର କଲା ଭମର ଭମର କଲା ଭମର
কলা ভমর ভমর কলা ভমর ভমর কলা ভমর ভমর কলা ভমর রাতে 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 রাজিনিয়া ও তোমারা তোমারা ভমর কলা ভমর ভমর কলা ভমর ভমর কলা ভমর ভমর কলা ভমর କଣ କରୁଛ ଏଟା? ଆରେ ମୋତେ କଣ ଚୋବେ ଚୋବେ ଖାଇଯିବ? ନାଇଁ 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 তুমি কাহিকি মনা করছ ଆରେ ମନା ତ କଲି। ଆରେ ତମେ ଚାଲି ଯାଉନ। জমার জীবী না হে କଣ ହେଲା? দেখুন କଣ? সেই গোলাপ ফুল ହଁ କଣ ହେଲା ସେଠି? কেতে সুন্দর হয়েছি ହଁ ତ ଗୋଲାପ ଫୁଲ ତ ବହୁତ ସୁନ୍ଦର ହେଇଛି। ହେଲେ ଜାଣିଛ କଣ? ସେଇ ଗୋଲାପ ଫୁଲ ଠାରୁ ହୁଁ, ମୁଁ ଅଧିକ ସୁନ୍ଦରୀ କଣ ଅଧିକ ସୁନ୍ଦରୀ? ହଁ ଆରେ ହୁଁ ଆଇନା ଜାଣିଛ? ହୁଁ ଆଇନାରେ ନିଜ ମୁହଁଟା କେବେ ଦେଖିଛ? ନାଇଁ ସେଇଥିପାଇଁ ପ୍ରଥମେ ଯାଇକି ଆଇନାରେ ନିଜ ମୁହଁଟା ଦେଖିନିଅ, ତାପରେ ନିଜକୁ ନିଜେ ଜାଣିପାରିବ ତମେ କେତେ ସୁନ୍ଦରୀ। সুন্দরী সুন্দরী মুরগি সুন্দরী সুন্দরী দম দম ওয়ারি দম ডাকুছে ডাকুছে সুন্দরী সুন্দরী মুরগি সুন্দরী সুন্দরী দম দম ওয়ারি দম ডাকুছে ডাকুছে কলা ভমর ভমর কলা ভমর ভমর কলা ভমর ভমর কলা ভমর রাজে রাজে মতে রাজিনিয়া তোমার তোমার ভমর কলা ভমর ভমর কলা ভমর ভমর কলা ভমর ভমর কলা ভমর
ঝିଅ আর তোমার কোন লজ্জা শরম বলে কিছু নাই ନାଇଁ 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 ଘର ଛାଡ଼ି ଦେଇକି ଆସିଛି ହେଇଥିବ ତ ଆଉ ସତରେ ମୁଁ କଥାରେ ଶୁଣିଥିଲି ଛେଳି ପଛରେ ବାଘ ଗୋଡ଼ାଏ କିନ୍ତୁ ଏମିତିକା ଛେଳି ବାଘ ପଛରେ ଗୋଡ଼ାଏ କହୁଛି ମତେ ଖାଅନି ଭାଗର ତ ବୁଦ୍ଧି ନାହିଁ କି ସୁଦ୍ଧି ନାହିଁ ସେଇଥିପାଇଁ ଛେଲି ଗୋଡ଼ାଉଛି ବାଘ ପଛରେ ମେ କରିକି ଆରେ ଏ ମଞ୍ଜୁରୀ আর তোমাকে কেউ শান্তিরে বুঝাইବାକୁ চেষ্টা করছি আর ଟିକେ বুঝাইବାକୁ চেষ্টা কর জমার বুঝিবিনি আরে তো লজ্জা শরম থাকা তোমার আরে কোন ভাবছ এই ভাল পাইবে কোন গোটে খেল ঘর আরে তোর মোর মিলন অসম্ভব জাণ বিধাতা দেইছে লেখি বিধাতা দেইছে লেখি
কাজে পাউরি তোতে নাই পারে মোর করি তুই হেউছু কাজে পাউরি মো কথা পদে চাল ধরি আলু এ মজুরি কাহে লাগে মোর করি হেউছু খালি হেউছু খালি আলু এ মজুরি কাহে লাগে মোর করি হেউছু খালি হেউছু খালি আরে মঞ্জুরি আর তোমাকে কেମିତି বারম্বার বুঝাইলা পর ମଧ୍ୟ ଏମିତି ଉପରକୁ ଚଢି ଆସିଛ আর তোমাকে କହିଲି ପରା ମୁଁ ତମକୁ ଭଲ ପାଇ ପାରିବିନି ଭଲ ପାଇ ପାରିବିନି ଭଲ ପାଇ ପାରିବିନି ହେଲେ କହୁଛି ନା ମୁଁ ତୁମକୁ ଭଲ ପାଏ ଭଲ ପାଏ ଭଲ ପାଏ ବୋଲି। আরে মঞ্জুরি শেষ থর পাই কହୁଛି আর ତମେ ତମ ରାସ୍ତାରେ ଚାଲିଯାଅ ମୁଁ ତମକୁ ଜମାରୁ ହେଲେ ଭଲ ପାଇ ପାରିବିନି ହେଲା ହେଲେ ମୁଁ ଯିବିନି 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 ଯିବି ତ ତୁମ ସହିତ ଯିବି। আরে মঞ্জুরি